ܕܪܫܢܐ نجاح ܗܫܝܡ، ܕܪܫܢܐ ܕܝܘܠܦܢܐ ܕܣܕܪܐ ܫܒܝܥܝܐ. ܕܪܫܐ ܕ14 ܫܩܠ ܗܘܐ ܠܢ ܫܘܥ̈ܐ ܘܡܘܕܟܪܢ ܒܘܬ ܥܒܘܕܐ ܕܥܒܕܝ ܒܫܘܥ̈ܐ ܘܡܦܠܚܝܬܐ ܕܫܘܥ̈ܐ. ܐܗܐ ܕܪܫܐ، ܕܪܫܐ ܕ15، ܒܫܩܠܚ ܢܝ ܕܒܪܬܐ ܕܫܘܥ̈ܐ. ܐܝܟ ܝܕܥ ܠܘܟ ܝܠܘܦ̈ܐ، ܟܡܐ ܐܕܫ̈ܐ ܡܢ ܫܘܥ̈ܐ ܐܝܬܠܢ؟ ܐܝܬܠܢ ܬܠܬܐ ܐܕܫ̈ܐ ܡܢ ܫܘܥ̈ܐ. ܚܕ ܫܘܥ̈ܐ ܪܓܠܝ̈ܐ، ܕܬܪܝ ܫܘܥ̈ܐ ܡܫܬܚܠܦܢ̈ܐ، ܕܬܠܬܐ ܝܠܗ ܫܘܥ̈ܐ ܢܘܪ̈ܝܐ. ܕܐܗܐ ܒܬ ܚܢܝ ܚܙܚ ܫܘܥ̈ܐ ܪܓܠܝ̈ܐ ܫܚܠܦܝ ܦܝܫܝ ܫܘܥ̈ܐ ܡܫܬܚܠܦܢ̈ܐ ܒܐܘܪܚܐ ܕܚܡܝܡܘܬܐ ܘܚܠܘܨܝܐ. ܐܘܪܚܐ ܕܚܡܝܡܘܬܐ ܘܡܘ ܝܠܘܦ̈ܐ؟ ܘܚܠܘܨܝܐ. ܝܥܢܝ ܡܫܚܢܬܐ ܘضغط ܥܒܕܚ ܠܗ، ܡܘ ܦܝܫܝ؟ ܦܝܫܝ ܫܘܥ̈ܐ ܡܫܬܚܠܦܢ̈ܐ. ܐܢ ܫܘܥ̈ܐ ܡܫܬܚܠܦܢ̈ܐ ܒܦܫܪܬܐ، ܐܝܐ ܡܘ ܝܐܡܪܚ ܠܗ؟ ܐܝܐ ܦܝܫܐ ܦܫܪܬܐ. ܒܬܪ ܩܝܪܬܐ ܐܘ ܡܩܝܪܬܐ ܕܐܗܐ ܦܫܪܬܐ، ܡܘ ܦܝܫܝ ܠܗ؟ ܦܝܫܝ ܠܗ ܫܘܥ̈ܐ ܢܘܪ̈ܢܝܐ. ܒܬܪ ܐܟܐ ܫܘܥ̈ܐ ܡܫܬܚܠܦܢ̈ܐ، ܪܓܠܝ̈ܐ ܠܐ ܡܫܚܠܦܝ ܠܗ ܡܫܬܚܠܦܢ̈ܐ، ܐܝܢܐ ܕܐܟܝ ܫܘܥ̈ܐ ܡܫܬܚܠܦܢ̈ܐ ܡܕܥܪܢ ܒܥܒܕܢ ܫܘܥ̈ܐ ܪܓܠܝ̈ܐ؟ ܡܓܠܝܬܐ ܘܪܓܠܬܐ. ܒܬܪܝ ܥܡܠܝܬ̈ܐ ܝܠܘܦ̈ܐ، ܡܘ ܝܠܗ؟ ܚܕ ܝܠܗ ܡܓܠܝܬܐ ܘܬܪܝ ܪܓܠܬܐ. ܐܢ ܬܪܝ ܐܘܪ̈ܚܬܐ ܡܨܚ ܚܢܝ ܡܘ ܒܥܒܕܚ؟ ܫܘܥ̈ܐ ܡܫܬܚܠܦܢ̈ܐ ܒܥܒܕܢ ܪܓܠܝ̈ܐ. ܗܠܒܬ ܝܠܘܦ̈ܐ ܓܘ ܟܬܒܐ ܐܝ مخطط ܕܝܗ، ܐܝ بالعكس ܦܝܫܐ، ܠܐܟܐ ܝܠܗ ܫܘܥ̈ܐ ܢܘܪ̈ܝܐ ܡܦܚܠܬܐ، ܘܐܟܐ ܝܠܗ ܫܘܥ̈ܐ ܡܫܬܚܠܦܢ̈ܐ. ܗܠܒܬ ܐܘ ܐܝܟ ܕܐܡܪܚ ܢܝ ܪܘܫܡܐ ܕܝܠܗ ܓܘ ܟܬܒܐ، ܦܘܕܐ ܝܠܗ ܡܨܬ ܡܥܕܠܬ ܠܗ ܐܝܟ ܕܝܢ. ܒܬܪ ܐܡܝܪܢ ܦܝܫܠܗ ܦܫܪܬܐ، ܩܝܪܐ ܦܫܪܬܐ، ܡܘ ܦܝܫܐ ܠܝ؟ ܫܘܥ̈ܐ ܢܘܪ̈ܢܝܐ. ܐܢ ܡܫܘܚܠܦ ܠܗ ܦܝܫܬܐ. ܐܝܢܐ ܫܘܥ̈ܐ ܢܘܪ̈ܢܝܐ ܕܐܟܝ ܒܥܒܕܢ ܫܘܥ̈ܐ ܡܫܬܚܠܦܢ̈ܐ؟ ܝܠܗ ܒܐܘܪܚܐ ܕܚܠܝܠܘܬܐ ܘܡܓܠܝܬܐ. ܚܠܝܠܘܬܐ ܘܡܓܠܝܬܐ. ܡܓܠܝܬܐ، ܐܟܐ ܡܦܚܠܬܐ ܘܚܠܝܠܘܬܐ ܝܐ. ܚܠܝܠܘܬܐ. ܡܓܠܝܬܐ ܘܚܠܝܠܘܬܐ، ܐܢ ܬܪܝ ܐܘܪ̈ܚܬܐ، ܘܚܕܐ ܓܗܐ ܐܚܪܬܐ ܡܨܬ ܡܕܥܪܬ ܠܗ ܫܘܥ̈ܐ ܡܢ ܢܘܪ̈ܢܝܐ، ܝܠܘܦ̈ܐ ܐܝܟ ܕܐܡܝܪܝ ܠܘܟ ܫܘܥ̈ܐ ܪܓܠܝ̈ܐ، ܡܓܠܝܬܐ ܘܚܠܝܠܘܬܐ ܠܐ ܝܠܗ ܪܓܠܬܐ. ܐܢ ܝܠܗ ܬܠܬܐ ܐܕܫ̈ܐ ܪ̈ܫܝܐ ܡܢ ܡܘ؟ ܡܢ ܫܘܥ̈ܐ ܢܘܪ̈ܢܝܐ، ܪܓܠܝ̈ܐ، ܡܫܬܚܠܦܢ̈ܐ. ܕܐܗܐ ܒܬ ܚܢܝ ܪܘܟܒܐ ܕܫܘܥ̈ܐ. ܪܘܟܒܐ. ܐܝܟ ܡܝܕܥܬܐ. ܡܘ ܝܠܗ ܪܘܟܒܐ؟ ܪܘܟܒܐ ܟܝܡܝܐ ܠܫܘܥ̈ܐ، ܗܘ ܫܡܗ ܡܐ ܕܚܒܫ ܠܗ ܥܠ ܫܘܥ̈ܐ ܡܢ ܚܦܪ̈ܐ ܐܘ ܗܘܠ ܐܚܪ̈ܢܐ. ܝܥܢܝ ܩܐ ܛܘܦܣܐ ܒܬ ܐܡܪܢ ܐܘܐ ܝܠܗ ܫܘܥܐ. ܐܘܐ ܫܘܥܐ ܗܘܠܗ ܬܪܝܨܐ، مثلا ܡܢ ܚܦܪܐ، ܡܘ ܚܦܪܐ؟ كوارتز. إذن ܪܘܟܒܐ ܕܐܘܐ ܫܘܥܐ ܡܘ ܝܠܗ؟ ܝܠܗ كوارتز. ܐܝܢܐ ܐܬܚ ܚܙܚ ܐܚܪܢܐ، ܚܕ ܫܘܥܐ ܐܚܪܢܐ، ܐܝܬ ܓܘܗ كوارتز ܩܐ ܛܘܦܣܐ ܘفلدسبار. ܐܘܐ ܫܘܥܐ ܬܪܝܨܐ ܝܠܗ ܡܢ ܚܦܪܐ ܕكوارتز، ܡܢ ܚܦܪܐ ܕفلدسبار. ܐܝܐ ܐܡܪܚ ܠܗ ܪܘܟܒܐ ܐܝܟ ܡܝܕܥܬܐ. ܪܘܟܒܐ ܝܥܢܝ ܚܒܝܫܬܐ ܕܡܘܕܝ؟ ܕܚܒܝܫܬܐ ܕܫܘܥܐ ܕܚܒܫ ܥܠܗ. ܪܘܟܒܐ ܟܝܡܝܐ ܐܝܟ ܡܝܕܥܬܐ ܒܐܡܪܚ ܠܗ ܪܘܟܒܐ ܟܝܡܝܐ ܠܫܘܥܐ، ܗܘ ܫܡܗ ܡܐ ܕܚܒܫ ܠܗ ܫܘܥܐ ܡܢ ܚܦܪ̈ܐ ܐܘ ܗܘܠ ܐܚܪ̈ܢܐ. ܗܘ ܕܚܒܫ ܠܗ ܫܘܥܐ ܡܢ ܚܦܪ̈ܐ ܘܗܘܠ ܐܚܪ̈ܢܐ، ܐܝܐ ܝܠܗ ܪܘܟܒܐ ܕܡܘ، ܡܝܕܥܬܐ ܕܪܘܟܒܐ ܡܦܚܠܬܐ. ܪܒܐ ܓܗ̈ܐ ܩܐ ܛܘܦܣܐ ܐܝܬܠܢ ܐܚܢܝ، ܐܝܟ ܕܐܡܪܚ ܢܝ ܚܦܪܐ ܕܓܪܢܝܬ. ܚܦܪܐ ܕܓܪܢܝܬ، ܝܥܢܝ ܫܘܥܐ ܕܓܪܢܝܬ، ܬܪܨ ܡܢ ܡܘ؟ ܬܪܨ ܚܕ ܡܢ كوارتز، ܬܪܝ ܡܢ فلدسبار، ܬܠܬܐ ܡܢ biotite. ܬܪܨ ܡܢ فلدسبار ܘكوارتز ܘbiotite. ܐܝܐ ܝܠܗ ܓܪܢܝܬ. ܒܬ ܚܙܚ ܢܝ، ܐܝܟ ܕܐܡܪܚ ܢܝ ܟܐܦܐ ܓܝܪܝܐ، ܡܢ ܡܘ ܬܪܨ؟ ܡܢ calcite، aragonite. ܬܪܨ ܡܢ calcite، aragonite. ܝܥܢܝ ܚܕ ܡܢܗ ܬܪܝܨܐ ܝܗܘܐ ܡܢ ܬܪܝ ܚܦܪ̈ܐ، ܚܕ ܐܚܪܢܐ ܬܪܝܨܐ ܝܗܘܐ ܡܢ ܬܠܬܐ ܚܦܪ̈ܐ. مهم ܪܘܟܒܐ ܝܥܢܝ ܡܥܢܝܐ ܕܝܗ ܚܒܝܫܬܐ ܕܫܘܥܐ ܕܚܒܫ ܥܠܗ ܡܢ ܡܘ؟ ܡܢ ܚܦܪܐ. ܕܐܗܐ ܒܬ ܚܢܝ، ܙܩܘܪܐ ܡܘ ܝܠܗ؟ ܐܝܟ ܡܝܕܥܬܐ ܙܩܘܪܐ. ܙܩܘܪܐ ܐܝܟ ܡܝܕܥܬܐ ܫܡܗܬܐ ܕܫܘܥܐ ܕܟܠܬܐ ܥܠ ܓܘܫܡܐ ܕܢܕܟܝܬܐ، ܐܘ ܓܘܫܡܐ ܕܢܕܟܝܬܐ ܕܫܘܥܐ ܘܐܣܟܡܝ ܘܥܓܪܝ. ܡܝܕܥܬܐ ܕܙܩܘܪܐ ܫܡܗܬܐ ܕܫܘܥܐ ܕܟܠܬܐ ܥܠ ܓܘܫܡܐ ܕܢܕܟܝܬܐ ܕܫܘܥܐ ܘܐܣܟܡܝ ܘܪܘܟܒܝ. ܐܣܟܡܝ ܘܪܘܟܒܝ. ܕܐܗܐ ܐܝܬܠܢ ܬܠܬܐ ܛܘܦܣ̈ܐ، ܐܝܬ ܬܠܬܐ ܛܘܦܣ̈ܐ ܥܠ ܡܘ؟ ܚܝܠܦܐ ܥܠ ܙܩܘܪܐ ܕܫܘܥܐ. ܝܢ ܒܥܒܕܚ ܠܗ ܫܘܐܠܐ، ܡܐ ܝܠܗܝ ܬܠܬܐ ܛܘܦܣ̈ܐ ܠܙܩܘܪܐ ܕܫܘܥܐ ܪܓܠܝܐ؟ ܫܘܐܠܐ، ܡܐ ܝܠܗܝ ܬܠܬܐ ܛܘܦܣ̈ܐ ܥܠ ܙܩܘܪܐ ܕܫܘܥܐ، ܐܢܝ ܫܘܥܐ ܪܓܠܝܐ. ܬܠܬܐ ܛܘܦܣ̈ܐ ܥܠ ܙܩܘܪܐ ܕܫܘܥܐ ܪܓܠܝܐ ܝܠܗܝ ܙܩܘܪܐ ܩܛܝܢܐ ܕܕܢܕܟܝܬܐ. ܩܕܡܝܐ. ܙܩܘܪܐ ܩܛܝܢܐ ܕܢܕܟܝܬܐ. ܕܬܪܝ، ܙܩܘܪܐ ܡܨܥܝܐ ܥܓܪܐ ܕܕܢܕܟܝܬܐ. ܙܩܘܪܐ ܡܨܥܝܐ ܕܡܘܕܝ؟ ܕܢܕܟܝܬܐ. ܙܩܘܪܐ ܡܨܥܝܐ ܕܢܕܟܝܬܐ. ܐܝܬܠܢ ܙܩܘܪܐ ܚܪܘܣܐ ܕܬܠܬܐ. ܙܩܘܪܐ ܚܪܘܣܐ. ܐܢܐ ܬܠܬܐ ܛܘܦܣ̈ܐ ܥܠ ܙܩܘܪܐ ܚܪܘܣܐ. ܕܐܗܐ ܒܬ ܙܩܘܪܐ ܩܛܝܢܐ ܕܕܢܕܟܝܬܐ ܐܝܟ ܡܘܕܝ؟ ܟܐܦܐ ܕܟܝܪܝܢ. ܟܝܪܝܢ. ܐܝܬܠܢ ܙܩܘܪܐ ܡܨܥܝܐ ܕܕܢܕܟܝܬܐ ܐܝܟ ܡܘ؟ ܐܝܟ ܟܐܦܐ ܪܡܠܝܐ. ܐܝܟ ܟܐܦܐ ܪܡܠܝܐ. ܙܩܘܪܐ ܚܪܘܣܐ ܐܝܟ ܓܘܢܓܝܠܘ. ܓܘܢܓܝܠܘ. ܐܢܐ ܝܗܘܐ ܬܠܬܐ ܛܘܦܣ̈ܐ ܥܠ ܙܩܘܪܐ، ܛܘܦܣ̈ܐ ܥܠ ܙܩܘܪܐ ܕܫܘܥܐ ܪܓܠܝܐ. ܐܢܐ ܝܗܘܐ ܛܘܦܣ̈ܐ ܥܠ ܙܩܘܪܐ ܘܪܘܟܒܐ. ܕܐܗܐ ܒܬ ܚܢܝ ܝܠܘܦ̈ܐ ܬܢܝܬܐ ܕܣܗܡܐ، ܣܗܡܐ ܩܕܡܝܐ ܡܢ ܦܣܘܩܐ ܕܐܫܬܐ. ܣܗܡܐ 1، ܦܣܘܩܐ ܕܐܫܬܐ. ܫܘܐܠܐ ܩܕܡܝܐ ܡܘܠܡܪܐ ܝܠܘܦ̈ܐ، ܡܢܗܘܪ ܡܐ ܝܠܗ ܒܢܝܫܐ ܡܢ ܟܠ ܚܫܚܬܐ ܕܒܐܬܝܐ؟ ܝܠܘܦ̈ܐ ܐܝܬܠܢ ܡܝܕܥܝܬܐ ܩܡ ܐܡܪܚ ܠܗܝ، أكيد ܡܨܬ ܕܪܬ ܐܠܝܗܝ ܚܙܝܬ ܠܗܝ ܓܘ ܟܬܒܐ ܕܝܠܗ ܫܘܥܐ ܘܕܒܪܬܐ ܕܫܘܥܐ ܘܪܘܟܒܐ ܘܙܩܘܪܐ. ܗܠܒܬ ܕܝܢ ܡܘܕܟܪܝ ܠܢ ܟܠܝܗܝ ܡܝܕܥܝܬܐ ܕܝܗܝ، ܣܒܒ ܠܐ ܐܝܬܘܬܐ ܕܥܕܢܐ ܝܪܝܟܬܐ، ܚܕܟܡܐ ܡܢܝܗܝ ܒܣ ܗܕܟܐ ܡܢܗܪܬܐ ܒܐܡܪܚ ܠܗ ܠܘܟܘܢ ܝܠܘܦ̈ܐ. ܕܐܗܐ ܒܬ ܚܢܝ ܫܘܐܠܐ ܬܪܝܢܐ ܓܘ ܒܝܬ ܦܘܢܝܐ ܬܪܝܨܐ ܝܢ ܦܪܡܝܬܐ ܕܪܢܝܐ ܪܫܝܐ. ܫܘܐܠܐ ܬܪܝ، ܦܝܫܝ ܡܫܘܢܝܐ ܐܘ ܙܝܥܐ ܪܓܠܝܬܐ ܡܢ ܡܒܘܥܝ ܫܪܫܝܐ ܒܥܡܠܝܬܐ ܦܝܫܐ ܡܫܘܡܗܬܐ، ܝܥܢܝ ܦܝܫܝ ܙܝܥܐ، ܐܠܦ ܡܫܢܝ ܠܗ، ܐܠܦ ܪܓܠܬܐ، ܒܝܬ ܡܫܢܝܬܐ، ܓܡܠ ܡܓܠܝܬܐ، ܕܠܬ ܚܠܝܠܘܬܐ. إذن ܦܝܫܝ ܙܝܥܐ ܐܘ ܡܫܘܢܝܐ ܒܥܡܠܝܬܐ ܡܘ ܝܡܪܚ ܠܗ؟ ܝܡܪܚ ܠܗ ܡܓܠܝܬܐ. إذن ܫܘܐܠܐ ܬܪܝܢܐ ܝܠܘܦ̈ܐ، ܓܡܠ ܝܠܗ ܕܘܙ، ܥܡܠܝܬܐ ܝܡܪܚ ܠܗ ܡܓܠܝܬܐ. ܡܓܠܝܬܐ. ܐܝܐ ܐܝ ܦܘܢܝܐ ܫܘܐܠܐ ܬܪܝܢܐ. ܫܘܐܠܐ ܬܠܝܬܝܐ ܡܘܠܡܪܐ، ܫܡܐ ܬܪܝܢ ܐܘܪ̈ܚܬܐ ܦܝܫܝ ܒܝܗ ܡܘܦܠܚܐ ܫܘܥܐ ܥܒܪ ܒܪܢܫܐ. ܒܪܢܫܐ ܩܡ ܡܦܠܚ ܠܗ ܫܘܥܐ ܠܨܢܥܬܐ ܕܡܘܕܝ؟ ܕܡܐܢ̈ܐ. ܐܡܝܪܗ ܡܕܟܘܪ ܬܪܝ ܐܘܪ̈ܚܬܐ. ܫܘܐܠܐ 3. ܦܝܫܠܗ ܡܘܦܠܚܐ ܠܨܢܥܬܐ ܕܡܘܕܝ؟ ܡܐܢ̈ܐ، ܚܕ. ܠܨܢܥܬܐ ܕܡܐܢ̈ܐ. ܕܬܪܝ، ܒܢܝܬܐ ܕܒܢܝܢ̈ܐ. ܐܢܐ ܬܪܝ ܡܦܠܚܝܬ̈ܐ ܕܡܘ؟ ܕܫܘܥܐ. ܫܘܐܠܐ ܬܠܝܬܝܐ ܗܘܐ ܝܠܘܦ. ܐܝܬܠܢ ܫܘܐܠܐ ܕܐܪܒܥܐ ܡܘܠܡܪܐ، ܡܕܟܘܪ ܬܪܝܢ ܥܒܘܕ̈ܐ ܬܥܘܕܬܝ ܥܠ ܫܚܠܦܬܐ ܕܫܘܥܐ ܓܘ ܟܪܣܐ ܕܐܪܥܐ. ܬܪܝܢ ܥܒܘܕ̈ܐ، ܝܠܗ ܕܪܓܐ ܕܚܡܝܡܘܬܐ، ܬܪܝܢ ܥܒܘܕ̈ܐ، ܫܘܐܠܐ ܕܐܪܒܥܐ، ܬܪܝܢ ܥܒܘܕ̈ܐ ܕܝܠܗܝ ܚܕ ܕܪܓܐ ܕܚܡܝܡܘܬܐ، ܘܕܬܪܝ ܚܠܘܨܝܐ، ܘܕܬܪܝ، ܐܘܐ ܚܠܘܨܝܐ ܕܐܟܝ ܗܘܐ؟ ܚܠܘܨܝܐ ܪܡܢܐ. ܕܪܓܐ ܕܚܡܝܡܘܬܐ ܘܚܠܘܨܝܐ، ܐܘܐ ܝܦܘܢܝܐ ܕܫܘܐܠܐ ܕܐܪܒܥܐ. ܫܘܐܠܐ ܕܚܡܫܐ ܡܘܠܡܪܐ ܝܠܘܦܐ، ܡܕܟܘܪ ܐܪܒܥܐ ܡܫܚܠܦܢܝܬ̈ܐ ܫܘܬܦܝ ܓܘ ܫܚܠܦܬܐ ܕܫܘܥܐ. ܡܫܚܠܦܢܝܬ̈ܐ ܐܢܝ ܡܘܕܝ ܡܫܚܠܦܝ؟ ܗܪ ܐܘܦܢ ܡܫܚܠܦܢܝܬ̈ܐ، ܫܘܐܠܐ ܕܚܡܫܐ، ܡܫܚܠܦܢܝܬ̈ܐ ܚܕ ܝܠܗ ܕܪܓܐ ܕܚܡܝܡܘܬܐ، ܐܘܦ ܐܢܝ ܚܕ ܕܪܓܐ ܕܚܡܝܡܘܬܐ، ܬܪܝ ܚܠܘܨܝܐ، ܬܠܬܐ ܝܠܘܦܐ ܡܓܠܝܬܐ. ܐܘ ܚܠܘܨܝܐ ܒܣ ܐܝܢܝ لازم ܐܡܪܚ ܢܝ ܚܠܘܨܝܐ ܩܪܝܐ. ܕܬܠܬܐ ܡܓܠܝܬܐ، ܕܐܪܒܥܐ ܪܓܠܬܐ. ܐܢܐ ܝܠܗܝ ܐܢ ܥܒܘܕ̈ܐ ܬܥܘܕܝ ܝܠܘܦ̈ܐ. ܕܐ ܒܬܚܢܝ ܫܘܐܠܐ ܕܐܫܬܐ ܗܠ ܛܘܦܣ̈ܐ، ܒܣ ܡܚܠܚ ܡܢ ܕܐܘܐ ܣܗܡܐ ܝܠܘܦ̈ܐ. ܕܐ ܒܬܚܢܝ ܣܗܡܐ ܬܪܝܢܐ ܡܘ ܝܠܗ؟ ܕܫܩܠ ܩܕܡܝܐ ܡܢ ܫܘܥܐ ܕܫܩܠܚ ܠܗ ܝܠܗ ܫܘܥܐ ܢܘܪܢܝܐ. ܕܫܩܠ ܩܕܡܝܐ ܡܢ ܫܘܥܐ ܝܠܗ ܫܘܥܐ ܢܘܪܢܝܐ. ܣܗܡܐ ܬܪܝܢܐ ܡܢ ܦܣܘܩܐ ܩܕܡܝܐ. ܫܘܥܐ ܢܘܪܢܝܐ. ܕܐ ܒܬܚܢܝ ܫܘܥܐ ܢܘܪܢܝܐ ܝܢ ܗܘܝܬܐ ܕܫܘܥܐ ܢܘܪܢܝܐ. ܗܘܝܬܐ ܗܘܝܬܐ ܕܫܘܥܐ ܢܘܪܢܝܐ. ܗܘܝܬܐ ܕܫܘܥܐ ܢܘܪܢܝܐ ܝܠܘܦ̈ܐ، ܐܘ ܫܪܫܐ ܐܘ ܫܪܝܐ ܕܫܘܥܐ ܢܘܪܢܝܐ، ܐܝܟ ܦܫܘܪ̈ܐ ܡܚܘܝ ܬܠܬܐ ܐܘܪ̈ܚܬܐ ܬܪܣܝ ܒܝܗܝ ܦܫܘܪ̈ܐ. ܝܥܢܝ ܐܡ ܫܪܘܬܐ ܕܬܪܣ ܠܗ ܕܫܘܥܐ ܢܘܪܢܝܐ، ܐܢ ܬܟܪܬ مثلا ܫܘܥܐ ܡܫܚܠܦܢܐ ܫܘܚܠܦ ܗܘܐ ܠܗ، ܡܘ ܦܝܫ ܗܘܐ ܠܗ ܝܠܘܦ̈ܐ؟ ܦܝܫ ܗܘܐ ܠܗ ܦܫܪܬܐ. ܐܝܐ ܦܫܪܬܐ ܒܬܪ ܡܩܝܪܬܐ ܡܘ ܦܝܫ ܗܘܐ ܠܗ؟ ܦܝܫ ܗܘܐ ܠܗ ܫܘܥܐ ܢܘܪܢܝܐ. إذن ܐܝܐ ܦܫܪܬܐ ܡܪܢ، ܦܫܪܬܐ ܗܘܝܬܐ ܬܠܬܐ ܐܘܪ̈ܚܬܐ ܬܪܣܐ ܒܝܗ ܦܫܪܬܐ. ܝܢ ܐܝܒܢ ܥܒܕܚ ܠܗ ܫܘܐܠܐ، ܡܐ ܝܠܗܝ ܬܠܬܐ ܐܘܪ̈ܚܬܐ ܬܪܣܐ ܒܝܗ ܦܫܪܬܐ. ܬܠܬܐ ܐܘܪ̈ܚܬܐ ܬܪܣܐ ܒܝܗ ܦܫܪܬܐ ܝܠܗ ܚܕ، ܪܝܡܬܐ ܕܕܪܓܐ ܕܚܡܝܡܘܬܐ ܕܫܘܥܐ ܝܠܘܦ̈ܐ. ܪܝܡܬܐ ܕܕܪܓܐ ܕܚܡܝܡܘܬܐ ܕܫܘܥܐ. ܬܪܝ، ܟܝܦܬܐ ܕܚܠܘܨܝܐ. ܬܠܬܐ، ܫܘܚܠܦܐ ܕܪܘܟܒܐ ܕܫܘܥܐ. ܪܝܡܬܐ ܒܟܬܒܢ ܠܐܟܐ، ܪܝܡܬܐ ܕܪܓܐ ܕܚܡܝܡܘܬܐ. ܚܕ. ܪܝܡܬܐ ܕܪܓܐ ܕܚܡܝܡܘܬܐ. ܬܪܝ، ܟܝܦܬܐ ܕܚܠܘܨܝܐ، ܝܥܢܝ ضغط ܝܠܘܦ̈ܐ ܐܝܡܢ ܟܐܦ. ܐܝ ܕܬܠܬܐ، ܫܘܚܠܦܐ ܕܪܘܟܒܐ ܕܫܘܥܐ. ܐܝ ܕܬܠܬܐ، ܫܘܚܠܦܐ ܪܘܟܒܐ ܕܫܘܥܐ ܝܠܘܦ̈ܐ. ܐܢܐ ܝܠܗܝ ܬܠܬܐ، ܐܝܟ ܕܐܡܪܚ ܢܝ، ܐܘܪ̈ܚܬܐ ܬܪܣܐ ܒܝܗܝ ܦܫܪܬܐ. ܐܝܢܐ ܐܬܚ ܚܙܚ ܢܝ ܙܩܘܪ̈ܐ ܕܫܘܥܐ ܢܘܪܢܝܐ. ܛܒ ܐܬܚ ܚܙܚ ܙܩܘܪܐ ܕܫܘܥܐ ܢܘܪܢܝܐ. ܙܩܘܪܐ ܕܫܘܥܐ ܢܘܪܢܝܐ. ܙܩܘܪܐ ܕܫܘܥܐ ܢܘܪܢܝܐ ܕܐܟܝ ܝܠܗ ܝܠܘܦ̈ܐ؟ ܫܘܥܐ ܢܘܪܢܝܐ ܫܒܘܩ ܡܢ ܕܝܢܐ ܡܫܚܠܦܐ ܗܘܝ ܫܘܥܐ ܫܚܠܦܝ ܡܢ ܓܒ ܪܘܟܒܐ ܘܣܘܪܗܒܐ ܕܦܝܫܠܗ ܩܪܝܬܐ ܓܘܗ. ܐܝܬܠܢ ܐܢܐ ܙܩܘܪܐ ܕܫܘܥܐ ܢܘܪܢܝܐ، ܐܝܬܠܢ ܚܪܘܣܐ ܕܕܢܕܟܝܬܐ ܘܩܛܝܢܐ ܕܕܢܕܟܝܬܐ. ܚܪܘܣܐ ܕܕܢܕܟܝܬܐ ܡܨܚ ܥܒܕܚ ܠܗ ܚܕ ܣܘܪܓܕܐ. ܐܡܝܪܢ ܙܩܘܪܐ ܕܫܘܥܐ ܢܘܪܢܝܐ. ܐܝܬܠܢ ܚܪܘܣܐ ܕܢܕܟܝܬܐ، ܘܐܝܬܠܢ ܩܛܝܢܐ ܕܢܕܟܝܬܐ. ܝܠܘܦ̈ܐ ܐܝܡܢ ܕܗܘܐ ܠܝ ܚܪܘܣܐ ܕܢܕܟܝܬܐ ܘܩܛܝܢܐ ܕܢܕܟܝܬܐ، ܐܢܝ ܟܐ ܦܠܚܚ ܠܗ ܠܬܪܝ. ܩܕܡܝܐ ܦܠܣܟ ܐܝܬܠܢ ܠܐܟܐ. ܐܝܬܠܝ ܐܟܐ ܐܝܬܠܢ ܦܠܣܟ ܘܡܦܟ. ܦܠܣܟ ܘܡܦܟ. ܚܪܘܣܐ ܕܢܕܟܝܬܐ ܒܬ ܚܙܚ ܢܝ ܐܝܟ ܡܘܕܝ؟ ܐܝܟ ܓܪܢܝܬ. ܦܠܣܟ ܐܝܟ ܡܘܕܝ؟ ܐܝܟ ܓܪܢܝܬ. ܐܝܟ ܓܪܢܝܬ. ܐܢܐ ܩܛܝܢܐ ܕܢܕܟܝܬܐ ܐܝܟ ܡܘܕܝ؟ ܪܝܘܠܝܬ. ܐܢܐ ܓܪܢܝܬ ܝܠܗ ܡܢ ܦܠܣܟ، ܒܣ ܚܪܘܣܐ ܕܢܕܟܝܬܐ، ܘܪܝܘܠܝܬ ܝܠܗ ܩܛܝܢܐ ܕܢܕܟܝܬܐ. ܡܦܟ ܝܠܗ ܓܒܪܘ ܘܒܙܠܝܬ. ܓܒܪܘ ܘܒܙܠܝܬ. ܐܢܐ ܝܠܗ ܐܝܟ ܫܘܥܐ، ܚܪܘܣܐ ܕܢܕܟܝܬܐ ܘܩܛܝܢܐ، ܩܛܝܢܐ ܕܢܕܟܝܬܐ. ܦܠܣܟ ܐܝܟ ܡܐ؟ ܐܝܟ ܓܪܢܝܬ ܕܝܠܗ ܚܪܘܣܐ ܕܢܕܟܝܬܐ، ܘܪܝܘܠܝܬ ܝܠܗ ܩܛܝܢܐ ܕܢܕܟܝܬܐ. ܡܦܟ ܝܠܗ ܓܒܪܘ، ܚܪܘܣܐ ܕܢܕܟܝܬܐ، ܘܒܙܠܝܬ ܩܛܝܢܐ ܕܢܕܟܝܬܐ. ܐܝܐ ܦܘܬ ܙܩܘܪ̈ܐ. ܐܝܬܠܢ ܠܐܟܐ ܡܪܐ، ܫܘܥܐ ܦܬܝܚܐ ܕܓܘܢܐ، ܫܘܥܐ ܦܬܝܚܐ ܕܓܘܢܐ، ܐܝܟ ܡܘܕܝ؟ ܒܨܘܪܐ ܕܚܨܘܬܐ ܡܢ ܫܘܥܐ ܚܫܟܢܐ. ܐܟܐ ܝܠܘܦ̈ܐ، ܫܘܥܐ ܦܬܝܚܐ ܕܓܘܢܐ ܒܘܫ ܒܨܘܪܐ ܕܚܨܘܬܐ ܡܢ ܕܐܝܢܝ؟ ܡܢ ܚܫܟܢܐ. ܘܫܘܥܐ ܦܬܝܚܐ ܕܓܘܢܐ ܥܬܝܪ̈ܐ ܝܠܗܝ ܒܐܣܛܘܟܣ̈ܐ. ܡܘܕܝ ܝܠܗܝ؟ ܥܬܝܪ̈ܐ ܦܬܝܚܐ ܕܓܘܢܐ، ܫܘܥܐ ܠܐܟܐ، ܫܘܥܐ ܦܬܝܚܐ ܕܓܘܢܐ ܝܠܗܝ ܥܬܝܪ̈ܐ ܒܬ ܐܝܟ ܐܣܛܘܟܣ̈ܐ. ܝܢ ܡܘ ܝܠܗ ܐܣܛܘܟܣ̈ܐ ܕܝܠܗ ܥܬܝܪ̈ܐ ܒܝܗ؟ ܣܝܠܝܟܘܢ، ܐܠܘܡܝܢܝܘܡ، ܨܘܕܝܘܡ، ܦܘܬܣܝܘܡ. ܣܝܠܝܟܘܢ، Si، ܐܠܘܡܝܢܝܘܡ، Al 3، ܨܘܕܝܘܡ، Na، 4 ܦܘܬܣܝܘܡ، K. ܐܢܐ ܫܘܥ̈ܐ ܦܬܝܚ̈ܐ ܕܓܘܢܐ ܝܠܗ ܥܬܝܪ̈ܐ، ܫܘܥ̈ܐ ܦܬܝܚ̈ܐ ܕܓܘܢܐ ܥܬܝܪ̈ܐ ܒܐܣܛܘܟܣ̈ܐ. ܡܐ ܝܠܗ ܐܢܐ ܐܣܛܘܟܣ̈ܐ ܕܐܝܬ ܓܘ ܕܐܢܐ، ܐܢ ܕܝܠܗ ܦܬܝܚ̈ܐ ܕܓܘܢܐ؟ ܐܝܟ ܡܘ؟ ܐܢ ܐܬܬ ܚܪܬܐ ܓܘ ܟܬܒܐ ܚܙܝܬ، ܐܝܬܠܘܟ ܐܢܐ ܐܣܟܝܡܐ ܐܘ ܨܘܪ̈ܝܬܐ ܕܫܘܥ̈ܐ، ܘܠܐ ܪܫܝܡܐ ܠܗ ܓܘ ܟܬܒܐ. ܐܝܬܠܢ granite ܘ rhyolite ܝܠܗ ܦܬܝܚ̈ܐ ܕܓܘܢܐ، granite ܘ rhyolite ܝܠܗ ܦܬܝܚ̈ܐ ܕܓܘܢܐ، ܘ gabbro ܘ basalite ܝܠܗ ܚܫܟܢ̈ܐ ܕܓܘܢܐ. ܗܠܒܬ ܐܢ ܕܝܠܗ ܦܬܝܚ̈ܐ ܕܓܘܢܐ ܝܠܗ ܥܬܝܪ̈ܐ ܒ silicon، aluminium، sodium، potassium، K. ܘܐܝܟ ܕܐܡܪܚ ܢܝ ܫܘܥ̈ܐ، ܐܝܢܐ ܫܘܥ̈ܐ ܦܝܫܝ ܡܫܡܗ̈ܐ، ܡܘ ܝܐܡܪܚ ܠܗܝ؟ ܦܬܝܚ̈ܐ ܕܓܘܢܐ ܝܐܡܪܚ ܠܗܝ felsic. ܐܢܝ ܩܪܚ ܠܗܝ ܒܫܘܥ̈ܐ ܕ felsic. ܐܢ ܕܝܠܗ ܦܬܝܚ̈ܐ ܕܓܘܢܐ ܝܠܘܦ̈ܐ ܟܐ ܩܪܚ ܠܗܝ felsic. ܘܡܚܘܝ ܡܕܓܫܕܫ ܠܦܪܫܬܐ ܐܝܡܢ ܕܩܐܪ ܒܣܘܪܗܒܐ ܡܫܚܠܦ. ܟܡܐ ܕܦܝܫܐ ܝܪܝܟܘܬܐ ܕܙܒܢܐ ܕܡܘܓܪܫ ܠܗ ܦܫܪܬܐ، ܐܘ ܡܬܚܐ ܕܦܘܠܟܢܐ ܕܩܐܪ ܝܗܒܠ ܒܠܘܪܐ ܚܦܪܐ ܝܬܝܪ ܡܢ ܥܕܢܐ ܩܐ ܕܓܪܘܣܝ، ܩܐ ܕܓܪܘܣܝ. ܐܝܕܢ، ܘܐܟܐ ܡܪܐ، ܘܫܘܥ̈ܐ ܕ mafic ܝܠܗܝ ܕܐܟܝ ܝܠܗܝ؟ ܚܫܟܢ̈ܐ ܕܓܘܢܐ. ܟܬܒܢ ܠܐܟܐ ܝܠܘܦ̈ܐ، ܘܫܘܥ̈ܐ ܕ mafic ܝܠܗܝ ܚܫܟܢ̈ܐ ܕܓܘܢܐ. ܫܘܥ̈ܐ ܕ mafic ܝܠܗܝ ܚܫܟܢ̈ܐ ܕܓܘܢܐ. ܫܘܥ̈ܐ ܕ mafic ܝܠܗܝ ܕܐܟܝ ܝܠܗܝ؟ ܚܫܟܢ̈ܐ ܕܓܘܢܐ، ܕ mafic. ܐܝܟ ܡܘ؟ ܐܝܟ ܕܝܠܗ gabbro ܘ basalite. ܐܝܟ ܐܝܒܢ ܐܡܪܚ ܢܝ gabbro، basalite. Gabbro ܘ basalite. Gabbro ܘ basalite ܝܠܗܝ ܫܘܥ̈ܐ ܚܫܟܢ̈ܐ ܕܓܘܢܐ، ܝܠܗ ܥܬܝܪ̈ܐ ܒܬ ܡܘܡܘ؟ ܦܪܙܠܐ. ܝܠܗܝ ܥܬܝܪ̈ܐ ܚܕ ܦܪܙܠܐ، ܡܘ ܪܡܙܐ ܕܝܗ؟ Fe. ܘܬܪܝ، ܝܠܗܝ ܥܬܝܪ̈ܐ magnesium ܘ calcium. ܝܠܗ ܥܬܝܪ̈ܐ magnesium، Mg، ܘܬܠܬܐ calcium، Ca. ܐܠܐ ܝܠܗܝ ܕܐܪܒܥܐ ܒܨܘܪ̈ܐ ܡܢ ܡܘܕܝ؟ ܡܢ silicon، Si. ܝܠܗ ܩܠܝܠ ܐܠܐ ܒܨܘܪ̈ܐ ܝܠܗܝ ܒܬ ܡܘܕܝ؟ ܒ silicon. ܐܝܟ ܡܘܡܘ؟ ܚܫܟܢ̈ܐ، ܐܢܐ ܝܠܗܝ ܡܨܚ ܐܡܪܚ ܢܝ ܝܠܘܦ̈ܐ، ܐܢܐ ܝܠܗܝ ܦܬܝܚ̈ܐ ܕܓܘܢܐ، ܐܢܐ ܝܠܗܝ ܚܫܟܢ̈ܐ ܕܓܘܢܐ ܝܠܘܦ̈ܐ، ܐܢܐ ܝܠܗܝ ܚܫܟܢ̈ܐ ܕܓܘܢܐ. ܐܢܐ ܫܘܥ̈ܐ ܦܬܝܚ̈ܐ ܕܓܘܢܐ ܝܠܗ ܥܬܝܪ̈ܐ ܒܡܘܕܝ؟ ܒ silicon، aluminium، sodium، potassium. ܐܝܢܐ ܐܢ ܕܝܠܗ ܚܫܟܢ̈ܐ ܕܓܘܢܐ، ܡܘ ܝܐܡܪܚ ܠܗܝ؟ Mafic. ܐܟܐ ܐܢ ܟܐ ܟܬܒܢ ܠܘܟ ܝܠܘܦ̈ܐ، ܡܘ ܝܩܪܚ ܠܗܝ؟ Felsic. ܐܢܐ ܝܩܪܚ ܠܗܝ felsic. ܐܢ ܕܝܠܗ ܦܬܝܚܐ ܕܓܘܢܐ ܝܩܪܚ ܠܗ felsic. ܐܢܐ ܝܗܘܐ ܬܪܝ ܛܘܦܣ̈ܐ ܐܝܟ ܕܐܡܪܚ ܢܝ، ܠܐܢܝ ܕܢܕܟܝܬܐ ܕܫܘܥ̈ܐ، ܐܢܝ ܫܘܥ̈ܐ ܢܘܪܢܝܐ. ܕܐ ܒܬ ܚܢܝ ܬܪܨܬܐ ܕܫܘܥ̈ܐ ܢܘܪܢܝܐ. ܐܝܬ ܬܪܝ ܐܕܫ̈ܐ ܡܢ ܬܪܨܬܐ ܕܫܘܥ̈ܐ ܢܘܪܢܝܐ. ܚܕ ܝܠܗ ܫܘܥ̈ܐ ܢܘܪܢܝܐ ܡܬܥܒܪܢܐ، ܩܕܡܝܬܐ ܫܘܥ̈ܐ، ܬܪܝ ܐܕܫ̈ܐ، ܫܘܥ̈ܐ ܢܘܪܢܝܐ ܡܬܥܒܪܢܐ، ܘܐܕܬܪܝ ܫܘܥ̈ܐ ܢܘܪܢܝܐ ܦܘܠܛܝܐ. ܐܕܬܪܝ ܫܘܥ̈ܐ ܢܘܪܢܝܐ ܦܘܠܛܝܐ. ܝܠܘܦ̈ܐ، ܕܐܗܐ ܒܬ ܐܚܢܝ ܫܘܥ̈ܐ ܢܘܪ̈ܢܝܐ ܡܬܥܒܪ̈ܢܐ ܡܘ ܝܠܗܝ؟ ܐܝܟ ܡܝܕܥܬܐ ܕܝܗܝ ܝܠܗܝ ܫܘܥ̈ܐ ܕܬܪܨܝ ܡܢ ܩܝܪܬܐ ܕܒܫܪܬܐ ܘܛܡܡܬܐ ܬܚܘܬ ܫܬܚܐ ܕܐܪܥܐ. ܝܠܗܝ ܫܘܥ̈ܐ ܬܪܨܝ ܡܢ ܡܘܕܝ ܬܪܨܝ؟ ܡܢ ܩܝܪܬܐ ܕܒܫܪܬܐ. ܝܥܢܝ ܒܬܪ ܠܐ ܫܘܥ̈ܐ ܡܫܚܠܦܢ̈ܐ ܡܫܘܚܠܦ ܠܗܝ ܒܬ ܚܡܝܡܘܬܐ ܘܒܫܪܗ ܦܝܫܠܗ ܒܫܪܬܐ. ܒܬܪ ܩܝܪܬܐ ܕܐܝܐ ܒܫܪܬܐ ܡܘ ܡܬܪܨܐ ܠܢ؟ ܡܬܪܨܐ ܠܢ ܫܘܥ̈ܐ ܢܘܪ̈ܢܝܐ ܡܬܥܒܪ̈ܢܐ ܘܦܝܫܝ ܛܡܝܡ̈ܐ ܐܝܟܐ ܝܠܘܦ̈ܐ؟ ܬܚܘܬ ܫܬܚܐ ܕܐܪܥܐ. ܒܘܬ ܕܐܗܐ ܒܩܪܚ ܠܗ، ܡܘ ܒܩܪܚ ܠܗ؟ ܫܘܥ̈ܐ ܢܘܪ̈ܢܝܐ ܡܬܥܒܪ̈ܢܐ. ܓܗܐ ܒܬ ܫܘܥ̈ܐ ܢܘܪ̈ܢܝܐ ܦܘܠܛܝܐ ܐܝܟ ܡܝܕܥܬܐ، ܫܘܥ̈ܐ ܕܬܪܨܝ ܦܠܛܐ ܕܚܘܦܛ̈ܐ ܒܘܠܟܢܝ̈ܐ. ܝܠܗ ܫܘܥ̈ܐ ܬܪܨܝ ܒܦܠܛܐ، ܕܡܘܕܝ ܦܠܛܐ؟ ܕܚܘܦܛ̈ܐ ܒܘܠܟܢܝ̈ܐ ܓܒ ܡܘ؟ ܓܒ ܫܬܚܐ ܕܐܪܥܐ. ܓܒ ܫܬܚܐ ܕܐܪܥܐ ܐܘ ܩܘܪܒܐ ܡܢܗ. ܐܙܝ، ܐܝܬ ܬܪܝ ܦܘܪܫܢ̈ܐ ܠܐܟܐ ܒܝܢ ܕܐܢܐ ܬܪܝ ܐܕܫ̈ܐ ܡܢ ܫܘܥ̈ܐ ܝܠܘܦ̈ܐ ܩܕ ܝܕܥܬ. ܘܩܕܡܝܐ ܝܠܗ ܫܘܥ̈ܐ ܕܬܪܨܝ ܡܢ ܩܝܪܬܐ ܕܒܫܪܬܐ. ܐܝܡܐ ܝܠܗ؟ ܝܠܗ ܫܘܥ̈ܐ ܡܬܥܒܪ̈ܢܐ. ܘܫܘܥ̈ܐ ܕܬܪܨܝ ܦܠܛܐ ܕܚܘܦܛ̈ܐ ܒܘܠܟܢܝ̈ܐ ܒܥܠܬܐ، ܣܒܒ̈ܐ ܒܘܠܟܢܝ̈ܐ. ܐܝܬܠܢ ܬܪܝ ܐܕܫ̈ܐ ܡܢ ܒܘܠܟܢ̈ܐ، ܒܘܠܟܢ̈ܐ ܒܩܝܥ̈ܐ ܘܒܘܠܟܢ̈ܐ ܠܐ ܒܩܝܥ̈ܐ. ܐܝܕܢ ܐܟܐ ܐܝܟ ܐܡܝܪܢ ܝܢܐ ܚܘܦܛ̈ܐ ܒܘܠܟܢܝ̈ܐ، ܐܝܢܝ ܡܢܝܗܝ ܬܪܨܝ ܝܠܘܦ̈ܐ؟ ܝܠܗ ܫܘܥ̈ܐ ܢܘܪ̈ܢܝܐ ܦܘܠܛܝܐ ܝܠܗ ܫܘܥ̈ܐ. ܐܝܟܐ ܬܪܨܝ؟ ܥܠ ܫܬܚܐ، ܫܬܚܐ ܕܡܘ؟ ܫܬܚܐ ܕܐܪܥܐ. ܐܝܢܐ ܫܘܥ̈ܐ ܢܘܪ̈ܢܝܐ ܐܝܟ ܕܐܡܝܪܢ ܝܢܐ ܐܝܟܐ ܬܪܨܝ؟ ܓܘ، ܐܝܟ ܕܐܡܪܚ ܢܝ، ܥܘܡܩܐ ܕܐܪܥܐ. ܐܝܬܠܢ ܠܐܟܐ ܫܘܥ̈ܐ ܢܘܪ̈ܢܝܐ ܡܪܐ ܗܘܝ ܦܝܫܐ ܩܪܝܪܐ ܒܣܘܪܗܒܐ ܥܠ ܫܬܚܐ ܕܐܪܥܐ ܘܚܒܫ ܥܠ ܒܠܘܪܐ ܙܥܘܪܐ ܪܒܐ، ܐܘ ܣܦܩ ܟܠܢܐܝܬ ܡܢ ܒܠܘܪܐ ܐܝܡܢ ܕܙܝܦܝ ܚܡܝܬܐ ܒܘܠܟܢܝ̈ܐ. ܠܐܝܟܐ ܙܥܦܝ؟ ܙܥܦܝ ܠܗܝ ܐܘ ܒܘܠܟܢܝ̈ܐ، ܝܢ ܠܐ ܫܒܥܝ ܐܡܝܢܐܝܬ ܡܢ ܒܘܠܟܢ̈ܐ. ܘܠܡܪܐ ܕܐܟܝ ܬܪܨܐ ܩܝܪܬܐ ܚܕܬܐ ܠܐܘܩܝܢܘܣ̈ܐ؟ ܫܘܐܠܐ ܝܠܗ، ܕܐܟܝ ܬܪܨܐ ܩܝܪܬܐ ܐܝܟ ܕܐܡܪܚ ܢܝ ܚܕܬܐ ܠܐܘܩܝܢܘܣ̈ܐ؟ ܘܗܠ ܠܐܟܐ ܕܐܘܐ ܫܘܐܠܐ ܒܐܬܝܐ ܚܘܬܡܐ ܕܐܗܐ ܕܪܫܐ، ܕܪܫܐ ܕܒܐܬܝܐ ܡܬܡܡܚ ܐܕܫ̈ܐ ܕܫܘܥ̈ܐ.